ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍຂອງທາງເຊັງນີ້ຄະເນາະ. ມື້ນີ້ກໍແມ່ນຍາມໃນວັນທີ 19 ເດືອນທັນວາ 2026 ນີ້ຄະເນາະ. ບຸນດານໃນລາຍການຂ່າວຄາວຕອນໃນ ດຽວດັງຂ່າວງາວກ່ຽວກັບເລື່ອງ ຊຶກລອຍ TNLA ແລະ ດັງ KIA ນະຄະ ມີລອງເຄັ່ງແຂງການຊຶກກັນ ຕີຫິມວຽງເມືອງມິດຄືນນະຄະເນາະ. ດຽວດັງຂ່າວງາວໃນເຊຍກໍມາຝາກຕອນປັນພີ່ນ້ອງເຂົາກວ່ານະຄະ. ໄວ້ເສຊຶກດັງ TNLA ຕັດແຮ່ຫາມງາຊຶກຂາງ KIA ອັນເຂົ້າເອື້ອມຈຳຈູເມືອງມິດ ຈຶ່ງໄດ້ປະທ້ອງນັ້ນ ຍາມດຽວໃນທັງສອງຝ່າຍໄດ້ເຄັ່ງແຂງການຊຶກຕໍ່ກັນໄວ້ ມີຂ່າວງາວອອກມາດັ່ງໃນ. ຍ້ອນເປີວ່າຊຶກລອຍ TNLA ເຂົາເຂົ້າຕັດແຮ່ຫາມງາຊຶກຂາງ KIA ອັນຢູ່ປາຍຕັບຈຸ້ມສີ່ ອັນແຖມແຮງຊຶກມຸ່ງໜ້າເຂົ້າເອື້ອມຈູຊຶກມ່ານ ຕີຫິມວຽງເມືອງມິດນັ້ນເສຍແລ້ວ ເຮັດໃຫ້ຊຶກທັງສອງຈຸ້ມໄດ້ຂຶ້ນມີລອງເຄັ່ງແຂງການຊຶກກັນມາໃນ ຄົນອັນຢູ່ໃນພື້ນທີ່ກໍໜຶ່ງ ລັດໄກວດັງສື່ຂ່າວເຊເວັນສະຕານິວ ກໍລາຍງານໄວ້ດັ່ງໃນ. ກ່ຽວກັບເລື່ອງໃນ ຄົນເມືອງໃນພື້ນທີ່ອັນຮູ້ຈ້ອມລອງໃນລັດແນແທງວ່າ ທີ່ເມືອງກຸນ ແລະ ເມືອງມິດໃນ ຕັບຊຶກລຸກພື້ນຄົນເມືອງ ແລະ ດັງກົມອາສິນຊຶກມ່ານເຂົາ ໄດ້ເປັນປາງຕຶກກັນໄວ້ຢູ່ໃນ. ເຮົາຂ້າພໍຮັບຮູ້ກັນໝົດແລ້ວ ພ້ອມຕັບປ້ອງຈຸປາໄຕຕັບຈຸ້ມສີ່ KIA ມຸ່ງໜ້າ ທີ່ແຖມແຮງຊຶກ ທີ່ໜ້າຊຶກ ທີ່ຫິມວຽງເມືອງມິດນັ້ນ ໄດ້ຖືກຕັ້ງຕັບຊຶກດັງ TNLA ເຂົາ ເຮ່ຫາມຈ້ອມຕັ້ງນັ້ນເສຍແລ້ວ ເຮັດໃຫ້ຄົນຊຶກທັງສອງຝ່າຍນະຄະ ໄດ້ເປັນບັນຫາກັນ ຖຽງໝໍ້ກັນຮາວແຮງເສຍແລ້ວ ມີງໍລາຍເຄັ່ງແຂງການຊຶກກັນມານະຄະ. ຕັ້ງຝ່າຍເຈົ້າໜ້າທີ່ TNLA ກໍໜຶ່ງລັດວ່າ ອີງເໜືອຂໍ້ທີ່ສັ່ງປານນັ້ນເສຍແລ້ວ ສັ່ງໄລ່ຕັດຕັ້ງເຮ່ຫາມໄວ້ງາຊຶກຂາງ KIA ເຂົາເກວວ່ານະຄະ. ຕັບຊຶກຂາງ KIA ແລະ ດັງຕັບຊຶກລອຍ TNLA ໃນນະຄະເນາະ ເປັນຈຸ້ມໄວ້ລີກັນໄວ້ເສຍຕະ ດຽວໄວ້ປາງຕຶກ 1027 ມາໄດ້ສອງຈຸ້ມ ໃກ້ໆ ໄດ້ຜິດໝໍ້ຖຽງກັນ ກ່ຽວກັບເລື່ອງບັນຫາໜ້າທີ່ໜ້າລິນກັນມາເສຍແລ້ວ ເຮັດໃຫ້ຂຶ້ນເປັນລອງເຄັ່ງແຂງການຊຶກກັນມາແທງ ອັນສ້າງເຮັດໃຫ້ໃນແກ່ຈຸ້ມໄວ້ລີຮູ້ແລ້ວກວ່າວ່ານະຄະ. ໂອເຄ ນັ້ນກໍເປັນບັນຫາໃນແກ່ TNLA ແລະ ດັງ KIA ນະຄະ ມີລອງເຄັ່ງແຂງການຊຶກກັນຕີຫິມເມືອງມິດນະຄະເນາະ. ດີເຕມານະຄະ ທາງຝ່າຍ TNLA ເຂົາໃນ ໄດ້ຖອຍຖອນຊຶກອອກ ທີ່ໃນວຽງເມືອງມິດ ແລະ ເມືອງກຸດກວາຍແລ້ວນະຄະເນາະ. ທາງຝ່າຍຊຶກຂາງເຂົາ ເຄິ່ງເຕເຄີມາຕຶກຢື້ເອົາວຽງເມືອງມິດ ແລະ ເມືອງກຸດກວາ ກຸຍກັບທາງຝ່າຍຊຶກລອຍເຂົາຊ້ຳຍັງຕຶກແຂນໄວ້ຢູ່ນະຄະ ອຳຄະບັນທາງຝ່າຍຊຶກຂາງ KIA ເຂົາຕຶກຊິມເອົານະຄະເນາະ. ສືບສຽນເຮົາຂ້າຂຶ້ນມາຖອມໂຕຍຂ່າວງາວກ່ຽວກັບເລື່ອງການຄ້າຂາຍຕີ 105 ຫຼັກ ອັນຈຸ້ມໄວ້ລີສາມຈຸ້ມກຸມກຳນັ້ນ ຂຶ້ນແຕ່ການມາເສຍຕະ ຊຶກມ່ານສືບຕີຍັບໂຄກຸນອັນຫັນວ່າອຳຈ້ອມໝາຍມີນັ້ນຢູ່ນະຄະ. ຄົນຄ້າເຂົາລັດວ່າຕີ 105 ຫຼັກ ເຈວຽງໝູເຈ ຈຶ່ງໄດ້ປະທ້ອງ ອັນຈຸ້ມໄວ້ລີສາມຈຸ້ມ ເໝືອນໜັງຕັບຊຶກ ຕັ້ງ TNLA ຕັບຊຶກເກົາກ້າງ MNDAA ແລະ ດັງຕັບຊຶກລາຄາຍ A ເຂົ້າຮ່ວມກັນກຸມກຳນັ້ນ ການຄ້າຂາຍຂຶ້ນແຕ່ຂຶ້ນແລ້ວ ກ້ວຍກາຝ່າຍຕັບຊຶກມ່ານຕຶກສືບຕີຍັບໂຄຂອງເມືອງແຂ ອຳໄປກຶດໄປລືວ່ານະຄະ. ຕີກິກຫຼານພັກຕູແດນດິນ ກິນຊານເກາະນະເນາະ ອັນເຕອອກກວ່າຕີ 105 ຫຼັກນັ້ນ ປັນສູນຕໍ່ຕ່າງ ສົ່ງໂຄກຸນສິນຄ້າເໝືອນໜັງແຕງຜາງ ແລະ ເຂົ້າກັບລູກຕັ້ງເມືອງໃຕ້ປະທ້ອງ ສົ່ງຂາຍສູ່ເມືອງເຂເສ ການະຄະ. ການຕໍ່ສົ່ງຂະໜົມຕັ້ງກິນ ໂຄນຸງຕັ້ງໄວ້ ອັນລູກຕັ້ງເມືອງເຂເຂົ້າມາໃນເມືອງມ່ານກໍໄລ່ຂຶ້ນດີມາແລ້ວວ່ານະຄະ. ໂຄກຸນພື້ນຖານອັນຄົນໃຊ້ຕື້ ແລະ ໂຄກຸນຕັ້ງກິນຕັ້ງຢ້ຽມຕັ້ງເມືອງເຂກໍໄລ່ຂວ້າງຄືນເອົາເຂົ້າມາທີ່ໃນເມືອງມ່ານແລ້ວເສຍຕະນະຄະ ຍ້ອນເປີໄລ່ວ່າ ເປັນໂຄກຸນອັນອຳເຂົ້າດ້າງການ ແລະ ໃນວຽງຈ້ອມວຽງອັນຂອງສີຊຶກມ່ານເຂົາກຸມກຳໄວ້ ໃນເຈເມືອງໃຕ້ປະທ້ອງນັ້ນ ຊຶກມ່ານເຂົາຕັ້ງຕຶກສືບຕີຍັບໂຄກຸນສິນຄ້າເມືອງເຂຢູ່ນະຄະ. ຄົນຄ້າໃນເຈວຽງລາຊຽວກໍໜຶ່ງລັດແນແທງວ່າ ຄົນຄ້າມາຄ້າຂາຍແຄບຕິນ ໂຄນຸງຕັ້ງໄວ້ອັນລູກຕັ້ງເມືອງເຂມານັ້ນຫຶງໜາແລ້ວ ຍ້ອນເປີຕີຍັບໂຄກຸນເຈີໃນ ໂຄກຸນເມືອງເຂອຳຈັ່ງຕໍ່ສົ່ງກວ່າປອດໄຕ ແລະ ມັນຈັ່ງເອົາໂຄຂອງຊິມໄວ້ໃນໂຮງຊິມໂຄຂອງມັນໄວ້ເສຍນັ້ນກໍເຂົາໄດ້ຂ່າວເສ ເຂົາກວ່າຕີຍັບມັນວ່ານະຄະ. ສື່ຂ່າວແມ່ຂອງອອກໄວ້ວ່າ ຕໍ່ເຖິງໃນວັນທີ 17 ເດືອນທັນວາ 2026 ໃນຂອງສີຊຶກມ່ານ ໃນຈຶ່ງໄດ້ປະທ້ອງຕີຍັບ ກ້າເຊື້ອອັນຕ່າງກຸນກ້າຕັ້ງເມືອງເຂ 80 ລຳປາຍນະຄະ. ອັນຂອງສີຊຶກມ່ານຕີຍັບໄດ້ນັ້ນນະຄະເນາະ ເປັນກຸນກ້າອັນລັດຜ່ານກິກຫຼານພັກຕູແດນດິນ ກິນຊານເກາະ ອັນຈຸ້ມໄວ້ລີສາມຈຸ້ມ ອັນນຳໄລ່ສາຂອນນັ້ນ ກຸມກຳໄວ້ນັ້ນເສເຂົ້າມານະຄະ. ຄົນຄ້າເຂົາໄດ້ກໍລັດວ່າ ລອງຕີຍັບໂຄກຸນເມືອງເຂເຊິ່ງໃນແນ່ນະຄະເນາະ ມັນສ້າງເຮັດໃຫ້ກາຂັນກຸນກ້າທາງຂາຍພື້ນຖານໃນເມືອງມ່ານປຸງສູງຂຶ້ນມາແທງອຳຫັກນະຄະ. ໂອເຄ ນັ້ນກໍເປັນເງົາລາຍນະຄະເນາະ ຕີ 105 ຫຼັກນັ້ນນະຄະ ຈຸ້ມໄວ້ລີສາມຈຸ້ມ ກຸມກຳເສ ຂຶ້ນແຕ່ການມາເສຍຕະ ຊຶກມ່ານຊ້ຳສືບຕີຍັບໂຄກຸນນະເນາະ ອັນອຳຈຳໝາຍມີນະຄະເນາະ ອຳຈະວ່າໂຄກຸນເມືອງເຂເວີຍນະຄະ ຂອງເມືອງໄທກໍດ້າງຝ່າຍຊຶກມ່ານເຂົາໃນ ອາດຍັງຖືກສືບຕີງຽບຢູ່ນະຄັບ. ສືບເສຍແນວ ຂ້າຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງຊຶກມານ ເຈື່ອນໄດ້ຖືກຕີງຽບເປັນຜູ້ຍອມຊຶກເສຍແລະ ຍາກຸມຂັງໄວ້ນັ້ນນະເນາະ ອ່ອນກັນຢ່າອອກຄອກເສຍ ປາຍລອດກວ່າ 59 ເກາະນະຄັບ. ເມື່ອໃນວັນທີ 18 ເດືອນທັນວາ 2026 ນີ້ນະຄັບເນາະ ເມື່ອເຂົ້າຢາມການໃນເຊົ້ານັ້ນນະຄັບ ເມືອງອຳໄປແລງ ຜູ້ຍອມຊຶກອັນຖືກວາງເອົາກຸມຂັງໄວ້ທີ່ຄອກໝາຍ 2 ເຈເວງແມ່ແຈະ ເມືອງຢ່າງແຫຼງນັ້ນ ປາກັນປາຍອອກຄອກກວ່າ 59 ເກາະ. ຫ້ອງການຝ່າຍປືນເຜົາໃນເມືອງຂອງສີພອງງຳ ໂຈຄາວເມືອງຢ່າງແຫຼງ IEC ປືນເຜົາວ່າໄວ້ດັ່ງໃນ. ທີ່ໃນຂໍ້ປືນເຜົານັ້ນ ລາດຊັບແລງໃນວ່າ ຜູ້ຍອມຊຶກອັນຖືກກຸມຂັງໄວ້ 59 ເກາະນັ້ນ ເອົາປາກວ່າກອງເກົາເລົາກ້ວຍເສຕະ ກ້ວຍກາອັນໄດ້ເປັນຂ່າວແຜ່ຈອດກວ່າໃນສື່ຕົງຮົງກົງນັ້ນແຫຼະ ກ່ຽວກັບເລື່ອງຄົນເຮັດການໃນຄອກຖືກຂ້າຕາຍ ແລະ ຖືກລັກພາຕົວກວ່າປານັ້ນ ອຳໃຈລອງແຕະວ່າໃນຄັບ. ຝ່າຍອຸບເປິງ ຈີເວງເຂົາແລ້ວລາຍຕ່າງອັນໂລຫາງແຮນ ລອງໂຫມລົມຄົນເມືອງເສຍແລະ ປັນຕັ້ງຫັນເຖິງໄວ້ວ່າ ໃຫ້ຄົນເມືອງຢ່າໄປຕົກໃຈໂກເຮ ຍ້ອນເບິ່ງຂ່າວງາວອັນອຳເຊື່ອມໃຈອັນອອກມາໃນອອນລາຍນັ້ນວ່າໃນຄັບ. ຍ້ອນເບິ່ງເງົາລາຍຍາມດຽວນີ້ເສຍແລະ ຜູ້ມີປຸນພອນຈຸ້ມຕົງວົງກົນເມືອງຢ່າງແຫຼງເຂົາກຳພອງກໍ ຕຶກຊວນໃຫ້ຄົນເມືອງເຈື່ອນຢູ່ເຊົາໃນທົ່ງໝໍຂີ້ ແລະ ແມ່ແຈ້ເຂົາ ໃຫ້ອ່ອນກັນໄວ້ພັງສະຕິລອງໂຫມລົມໃນຄັບ. ຈຳໜັງຈຸ້ມຂ່າວໃນພື້ນທີ່ເຂົາຈັບທັດນັ້ນເສຍ ລອງອັນຄົນຕົກຄອກ ໄລ່ເອົາກວ່າປາກອງເກົາເລົາເສອອກປາຍລອດກວ່ານັ້ນ ປາດັງໝໍຢາກ້ອນໜຶ່ງ ອ່ອນໂຫເຂົາເສຍແລະ ເຂົ້າກວ່າໃນສີ່ຫຼ່ຽມເສ ໄດ້ຖືກມັກມັນເປັນຄົນເປີດຄອກ ແລະ ຄົນພາຍຫຼັງມັນແທງໃນກ້ອນໜຶ່ງໃນຄັບ. ມີຂ່າວອອກມາວ່າຄົນຕົກຄອກເຈື່ອນລັກອອກປາຍກວ່ານັ້ນ ຄືນຕີງຽບ ໄລ່ກຳພອງເຍາະວ່າໃນເສຕະ ລອງໃນອຳໄປຢືນຢັນ 100 ເປີເຊັນໃນຄັບ. ຄົນຕົກຄອກອັນປາຍລອດກວ່ານັ້ນໃນຄັບເນາະ ໄດ້ຮູ້ວ່າເປັນຜູ້ຍອມຊຶກ ລູກຕັບຂອງສີຊຶກມານ ອັນຖືກຍາຈຸ້ມລຸກພື້ນຢ່າງແຫຼງເຂົາຕີງຽບໄລ່ພ້ອງປາງຕຶກນັ້ນທັງໝົດໃນຄັບ. ເມື່ອຫົວເດືອນອອກໂທເບີ ໃນປີ 2025 ປົນມາໃນກໍ ຄົນຕົກຄອກຫົກເກາະອັນຖືກກຸມຂັງໄວ້ໃນຄອກໝາຍ 2 ນັ້ນ ເອົາປາດັງກອງເສ ລັກອອກປາຍກວ່າເໝືອນກັນໃນຄັບ. ເອົາ ຄັນໃນກໍເປັນຂ່າວງາວໃນຄັບເນາະ ຕາງຊຶກມານໃນຄັບ ເຈື່ອນ ແລະ ຖືກຕີງຽບເສຍແລະ ຕົກຄອກໄວ້ນັ້ນເນາະ ລັກຢ່າອອກຄອກເສຍແລະ ປາຍລອດກວ່າໄລ່ທັງໝົດຕາ 59 ເກາະໃນຄັບ. ສືບເສຍແນວ ຂ້າຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ຄົນຫຼອມເຂົ້າເມືອງໄທ ຍາຕີງຽບໝອກ 50 ປາຍໃນຄັບ. ເມື່ອໃນວັນທີ 18 ເດືອນທັນວາ 2026 ນີ້ໃນເນາະ ທາງຝ່າຍເຈົ້າໜ້າທີ່ເວງການຈະນະບູລີເຂົາ ໄດ້ຖືກຕີງຽບຄົນຫຼອມເຂົ້າເມືອງໄທ ຄົນເມືອງມານຕາໝອກ 50 ໃນນັ້ນປາດັງລູກອ່ອນໃນຄັບ. ທາງຝ່າຍເຈົ້າໜ້າທີ່ບໍລິຫານລັດໄວ້ດັ່ງສື່ຂ່າວວ່າ ໃນວັນທີ 18 ເດືອນທັນວາ 2026 ນີ້ ຝ່າຍສາຍລັບສົ່ງຂ່າວວ່າ ໄດ້ມີລອງຕໍ່ສົ່ງຄົນຜິດໝາຍມີເຂົ້າມາໃນພື້ນທີ່ນັ້ນແຫຼະ ຈັ່ງໄດ້ຕັ້ງກິກລານກວດທັດທີ່ເໜືອເສັ້ນທາງຫຼວງໝາຍ 323 ໃນປອກລາດຢາ ເຈເວງການຈະນະບູລີໃນຄັບ. ເຖິງມາເຂົ້າຢາມກາງໃນ 9 ໂມງ ມີລົດກ້າທີ່ທາງເທີມເປັນລົດຕູ້ສີຂາວໃນຄັບເນາະ ມິກໝາຍໂຕໂຍຕ້າຕາລຳໜຶ່ງ ຫໍ່ເຂົ້າມາໃນຄັບ. ເມື່ອກວດທັດດ້ວຍຈຶ່ງ ໃນກ້າລຳນັ້ນຕ່າງຄົນມາເສຍແລະ ແນດ ຕ່າງຄົນມາສັດເຕັມປິກໃນຄັບ ເປັນຄົນເມືອງມານ ອຳມີບັດໃບໝາຍຜາງເສເກາະ ເປັນຄົນຊາຍ 26 ເກາະ ແລະ ຄົນຍິງ 17 ເກາະ ແລະ ທັງລູກອ່ອນຫ້າເກາະ ຮວມທັງເສັງ 48 ເກາະໃນຄັບ. ຄົນຫໍ່ກ້າໄດ້ກໍເປັນຄົນໄທ ຊື່ຮ້ອງວ່າ ນາຍສຸລະສັກໃນເນາະ ອາຍຸ 40 ປີ ມັນຈາຍອມຮັບວ່າໄດ້ກິນຈ້າງກວ່າຮັບເຈີເຂົາ ທີ່ແລ່ນດິນມາເສຍແລະ ໂລດໄດ້ກວ່າສົ່ງປັນເຂົາຫຼາຍໆທີ່ຫຼາຍໆຕ່າງໃນເມືອງໄທໃນຄັບ. ທາງຝ່າຍເຈົ້າໜ້າທີ່ກໍຕີງຽບເຂົາທັງ 49 ເກາະ ປາດັງເຈົ້າກ້າ ແລະ ຕັງກ້າອັນຕ່າງເຂົ້າມາເສຍ ຕຽວຕ່າງຜິດກວ່າຈອມໜັງໝາຍມີປັກເປິງວານເມືອງມີໃນຄັບເນາະ. ເອົາ ຄັນໃນກໍເປັນຂ່າວງາວໃນຄັບ ທາງຝ່າຍເຈົ້າໜ້າທີ່ປະລິກໄທເຂົາຕີງຽບໄດ້ຄົນເມືອງມານອັນລັກລອບເຂົ້າມາທີ່ເມືອງໄທໃນຄັບ. ເອົາ ກຳເດີນສຸດໃດກໍຍິນຊົມນັບຍອມຂອບຄຸນເຖິງພີ່ນ້ອງຜູ້ກຳແຖມບັນແຮວເຂົາທັງເສັງຢູ່ຄັບ. ຍິນຊົມນັບຍອມຢູ່ນຳເສ ຂ້າເຈົ້າກໍລະຍະມາສົ່ງຄັບ.